ܓܘ ܣܢܕܘܩ ܡܪܐ ܡܬܘ ܓܘ ܣܢܕܘܩ. ܫܠܡܐ ܠܘܟܘܢ ܚܙܝܢ̈ܐ ܚܒܝܒ̈ܐ، ܒܬܦܩܚ ܒܝܘܟܘܢ ܒܚܘܪܙܐ ܕܝܪܬܘܬܐ ܕܐܫܘܪ̈ܝܐ، ܒܚܕܐ ܚܠܩܬܐ ܚܕܬܐ ܘܥܡܢ ܒܪܬ ܚܠܬܐ ܕܢܝܐ ܐܘܕܝܫܐ ܗܪܘܢ، ܕܐܬܝܐ ܡܢ ܟܢܕܐ ܘܬܦܩܐ ܒܥܦܪܐ ܕܝܗ ܘܚܙܝܐ ܝܠܗ ܘܙܪܥܐ ܝܠܗ. ܡܚܙܝ ܠܗ، ܐܢܐ ܝܠܗ، ܗܐ، ܐܬܐ ܡܥܢܐ ܓܪܓ ܫܡܫܐ ܘܠܗ. ܟܠܢ. ܗܘܠܐ ܘܐܢܐ ܝܠܗ، ܠܘܠܐ. ܒܨܘܬ، ܡܘܪ، ܡܘܪ، ܡܘܪ. ܐܢܐ ܙܠܐ ܘܟܝܩܐ ܡܚܐ ܟܠܗ ܟܢ ܟܪܝ ܢܝܪܐ ܝܠܗ. ܒܨܠܝܐ ܗܕܟܐ ܘܠܗ، ܗܐ. ܐܘܐ ܓܪܓ ܫܡܫܐ ܝܠܗ، ܟܡܐ ܓܘܪܐ ܐܘܢ، ܟܡܐ ܓܘܪܐ ܝܠܗ ܬܡܐ. ܐܒܢ ܐܬ ܗܕܝܐ ܡܘ ܥܒܕܬ، ܝܥܢܝ ܐܬ ܠܐ ܚܙܪܬ ܐܝܐ ܘܚܪܢܐ ܐܝܬܠܘܟ ܥܦܪܐ ܠܐܟܐ ܓܘ ܒܚܬܡܐ؟ ܝܐ. ܗܕܝܐ ܐܚܢܝ ܓܘ ܕܗܘܟ ܝܘܚ ܓܘ ܡܬܐ ܕܒܚܬܡܐ. ܐܬܝܐ ܡܢ ܟܢܕܐ ܒܙܪܥܐ ܠܐܟܐ ܓܘ ܡܬܐ ܕܒܚܬܡܐ. ܒܪܬ ܚܠܬܐ ܡܬܘܬ ܐܬ ܡܘܬ ܥܒܕܐ ܕܝܗ ܠܐܟܐ؟ ܒܠܐ، ܐܝܢܝ ܕܪܘܐ ܐܝܐ ܫܩܝܬܐ ܝܠܗ ܘܕܪܘܐ ܡܘܬܢ ܠܐܟܐ ܩܡ. ܗܐ. ܐܝܓܗ ܙܪܢ ܠܗ ܟܡܐ ܩܡ ܡܫܬܢ ܠܐܟܐ ܢܝ. ܙܪܢ ܠܗ ܡܣܝܓܢ ܠܗ. ܐܝܐ ܫܩܝܬܐ ܝܠܗ. ܫܩܝܬܐ ܘܠܐ ܩܛܝܐ ܡܝܐ ܡܢܗ. ܘܒܝܢܐ ܙܠܬܐ ܝܠܗ ܩܝܛܐ ܦܬܚܚ ܠܗ ܚܕ ܓܚܪܬܐ ܐܝܐ ܫܩܝܬܐ ܘܬܗܘܐ ܡܝܐ ܒܕܝ. ܝܥܢܝ ܐܝܐ ܨܘܢܕܐ ܐܬܝ ܙܒܝܢܐ ܝܠܗ ܡܬܓܒܪ ܠܗ. ܐܝܐ ܨܘܢܕܐ ܥܒܝܕܬ ܘܐܝܐ ܫܩܝܬܐ. ܒܕܠܢ ܠܗ ܐܘ ܡܬܢ ܡܚ. ܚܢܦܝܐ ܡܢܗ ܓܘܪܐ ܝܠܗ ܚܢܝ. ܒܣܡܐ ܓܢܘܟ ܒܪܬ ܚܠܬܐ. ܘܐܝܐ ܫܩܝܬܐ ܕܡܝܐ ܝܠܗ ܡܚܐ ܓܪܫܘܬܐ ܕܡܝܐ. ܝܐ. ܩܕ ܨܠܬ ܡܫܬܬܐ ܝܐ ܥܦܪܐ ܕܝܘܟ. ܐܘܐ ܟܡܐ، ܝܐ. ܘܒܝܢ ܡܘ ܐܡܪܬ ܐܬܝ ܩܐ ܕܐܢܐ ܓܘܢܩ̈ܐ ܕܝܢ ܕܝ ܓܘ ܘܕܪ؟ ܐܡܪܢ ܒܠܐ ܗܘܠܗ ܒܚܙܝܐ ܒܓܢܗ ܐܢܫܐ ܓܪܓ ܐܣܪ ܒܐܪܥܐ ܕܝܗ. ܗܐ. ܟܡܐ ܕܗܘܢ، ܟܡܐ ܕܗܘܐ ܪܚܩܐ. ܬܠܝܩܐ ܓܘ ܕܘܢܝܐ ܓܪܓ ܗܪ ܐܪܥܐ ܝܠܗ، ܠܐ ܨܠܝܐ ܡܛܝܡܐ. ܗܕܟ ܝܠܗ، ܗܕܟ. ܝܐ. ܗܠ ܐܟܐ. ܗܘܬ ܒܣܝܡܐ ܒܪܬ ܚܠܬܐ ܕܢܝܐ ܐܘܕܝܫܐ ܗܪܘܢ، ܕܐܬܝܐ ܡܢ ܟܢܕܐ ܘܐܬܝܐ ܚܙܝܐ ܥܦܪܘܟ ܘܒܙܪܥܐ ܝܠܗ ܘܫܒܝܩܐ ܝܠܗ ܟܢܕܐ ܘܐܬܝܐ ܗܠ ܐܟܐ. ܒܣܝܡܐ ܪܒܐ. ܐܝܐ ܝܠܗ، ܐܢܐ ܐܝ ܡܬܐ، ܐܝܐ ܡܘ ܐܡܪܝ ܕܘܟܬܐ، ܐܝܐ ܥܘܡܪܐ ܕܡܪܝ ܕܢܝܐܝܠ ܝܠܗ، ܒܪܬ ܚܠܬܐ؟ ܐܚܪܢܐ ܡܘܬ ܡܐ، ܡܘܬ. ܟܡܐ ܛܘܠܙܐ. ܐܘ ܛܘܠܙܐ ܝܠܗ ܗܘ ܟܡܐ. ܒܣܡܐ ܓܢܘܟ. ܒܣܡܐ ܓܢܘܟ. ܫܠܡܐ ܠܘܟܘܢ ܚܙܝܢ̈ܐ ܚܒܝܒ̈ܐ، ܐܘܐ ܝܠܗ ܐܣܝܪܐ ܝܠܗ ܒܐܪܥܐ، ܐܬܝܐ ܡܢ ܟܢܕܐ ܘܐܬܝܐ ܒܙܪܥܐ ܠܐܟܐ ܓܘ ܒܚܬܡܐ. ܘܒܥܝܚ ܠܘܟܘܢ ܟܠܘܟܘܢ ܐܬܝܬܘܢ ܠܕܐܝܐ ܒܚܬܡܐ ܘܙܪܥܝܬܘܢ ܘܦܠܚܝܬܘܢ ܘܚܝܝܬܘܢ. ܡܘܬ ܡܪܐ ܒܪܬ ܚܠܬܐ؟ ܗܪ ܗܕܟ ܝܠܗ. ܡܘܬ ܡܪܐ؟ ܐܢܫܐ ܓܪܓ ܗܘܐ ܐܣܝܪܐ ܒܐܪܥܐ ܕܝܗ. ܐܢܫܐ ܟܠ ܚܕ ܡܢܕܝ ܒܬܠܩ، ܒܣ ܐܪܥܐ ܓܪܓ ܠܐ ܬܠܩܐ. ܒܣܝܡܐ ܪܒܐ ܕܐܬܝܐ، ܐܬܝܬ ܡܢ ܟܢܕܐ ܘܐܬܝܐ ܒܙܪܥܐ ܠܐܟܐ. ܒܣܝܡܐ ܪܒܐ ܐܘܦ ܐܬܝ ܒܪܬ ܚܠܬܐ. ܝܐ welcome، أهلا وسهلا، ܒܫܝܢܐ ܪܒܐ ܒܫܝܢܐ ܙܝܕܐ. ܐܘܐ مقطع ܡܨܠܚܐ ܓܘ TikTok ܘܚܙܝܬܘܢ ܠܗ ܒܪܬ ܚܠܬܐ ܒܙܪܥܐ. ܠܐ. ܐܝܟܐ؟ ܐܘܐ ܕܒܪܩܘܠܢ؟ ܝܐ ܐܬܝ ܩܡ ܡܩܕܬܐ ܟܡܐ. ܝܥܢܝ، ܘܠܐ ܦܠܚܐ ܕܝܢ ܚܕ. ܨܠܚ ܕܝܐ. ܗܐ؟ ܝܠܐ، ܠܐ مشكلة، ܡܨܢ ܟܬܒܚ ܐܟܐ، ܡܨܢ ܟܬܒܢ دفتر ܐܝܬܠܝ، مذكرة ܐܝܬܠܝ. ܗܐ، ܒܣ ܕܝ ܨܝ ܐܢܐ ܡܬܠܘܟ ܫܠܡ ܬܓܒܪܢ ܛܠܥܠܘܟ. ܠܐ ܝܠܗ ܚܕ مشكلة، ܡܠܘܟ. ܐܚܬܘܢ ܟܢܕܝܐ ܝܠܗ ورقة وقلم، ܐܚܢܝ. ܠܐ، ܐܢܐ ܠܐ ܝܠܗ قضية ܟܢܕܝܐ. ܠܐ. ورقة ܒܥܝܢ ܡܬܢ ܡܢܝ. ܠܐ، ܠܐ، ܬܐ ܐܢܐ ܕܝ ܡܬܓܒܪܢ ܛܠܥܠܘܟ، ܠܐ ܝܕܥܢ. ܟܡܐ ܝܠܗ؟ 50 ܡܬܪ ܡܠܝܢܐ ܝܠܗ. ܗܘ ܠܝܩܐ ܠܐܟܐ ܓܘ ܕܐܘ. ܝܠܐ، ܓܪܘܫ، ܓܪܘܫ، ܓܠܘ، ܓܪܘܫ. ܒܪܬ ܚܠܬܐ، ܓܪܘܫ. ܐܬ ܓܪܘܫ ܐܚܪܢܐ، ܓܪܘܫ، ܓܪܘܫ. ܟܡܐ ܝܠܗ ܩܪܝܐ ܟܣܠܘܟ؟ ܟܡܐ ܝܠܗ ܩܪܝܐ ܟܣܠܘܟ؟ ܟܡܐ ܝܠܗ ܩܪܝܐ، ܟܡܐ ܝܠܗ ܩܪܝܐ ܟܣܠܘܟ؟ ܚܙܝ ܠܗ. ܡܨܝܬ ܠܝ 46. ܕܟܠܝ ܟܠܝ ܗܘܢ ܒܐܬܝܐ ܠܘܟ، ܟܠܝ ܗܘܢ ܒܐܬܝܐ ܠܘܟ. ܟܡܐ ܝܠܗ ܩܪܝܐ؟ 46. ܐܟܘ ܕܝܘ ܟܝܠܐ. ܐܘ ܒܩܟܐ ܕܪܒܝ، ܒܪܬ ܚܠܬܐ ܕܢܝܐ، ܩܕ ܙܪܥܚ ܙܝܬܘܢܐ، ܘܡܫܕܪܚ ܩܐ ܟܠܗ ܕܘܢܝܐ ܙܝܬܘܢܐ ܕܒܚܬܡܐ. ܟܠܝ، ܟܠܝ ܟܣܠܘܟ ܩܕ ܝܕܥܢ ܟܡܐ ܝܠܗ ܩܪܝܐ. ܐܬܝ ܚܕ ܫܚܬܘ ܟܢܕܠܝܐ ܕܩܪܝܬܘܢ ܣܘܪܝܬ. ܗܐ ܒܪܬ ܚܠܬܐ. ܟܡܐ ܦܝܫܠܗ؟ 45. ܥܒܕܬ ܚܫܒܘ. 45. ܕܐܟܝ ܝܠܗ؟ 46. 46. ܟܠܗ ܡܩܪܘܝܐ 46. ܗܐ، ܠܐ، ܐܘ ܗܢܐ، فضل، 46 ܘܦܠܓܐ. 46 ܘܦܠܓܐ. ܗܕܝܐ ܣܝ ܗܕܟܐ ܦܬܝܘܬܐ. ܡܘ ܩܕ ܐܚܪܢܐ ܦܫܘܐ؟ ܗܐ، ܩܡ ܝܕܥܢ، ܣܝ، ܠܐ، ܣܝ ܐܚܪܢܐ. 46 ܘܕ 47. 46، 47. ܪܘܣܝ. ܣܝ ܗܕܟܐ ܕܝ ܣܝ. ܣܝ، ܣܝ، ܒܬ ܚܫܘܐ، ܣܝ، ܐܬܝ ܐܘܚܕܝ ܠܗ، ܣܝ. ܣܝ، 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 ܐܬ ܚܟܝ ܚܕ ܩܫ. ܣܝ. ܣܝ ܒܪܬ ܚܠܬܐ ܓܙܐ ܚܠܐ. ܐܘܐ ܒܘܚܫܐ ܕܢܝܐ ܝܠܗ، ܒܝ ܙܪܥ ܠܗ ܙܝܬܘܢܐ، ܘܥܒܕܐ غابات أمازون ܠܐܟܐ. ܝܠܐ ܗܘܦ، ܟܠܝ ܗܠ ܐܟܐ، ܟܠܝ. ܟܠܝ ܟܡܐ ܦܝܫܠܗ ܟܣܠܘܟ؟ ܗܐ، ܗܠ ܬܡܐ ܟܠܝܬ؟ ܗܠ ܬܡܐ؟ ܟܡܐ ܝܠܗ ܩܪܝܐ؟ ܕܟܠܝ ܐܬܢ ܠܘܟ، ܐܬܢ ܠܘܟ، ܟܠܝ. ܐܬܢ ܠܘܟ. ܠܐ ܩܛܥܬ ܠܗ. ܠܐ، ܠܐ ܩܛܥ، ܠܐ، ܠܐ. ܗܕܟ ܟܐ ܠܐܟܐ ܐܢܝ 50 ܚܙܝ، ܐܘܐ 50 ܠܐܟܐ، ܘܒܢ ܚܕ، ܚܕ، ܗܠ ܐܟܐ ܒܝܬ ܡܛܐ، ܗܠ ܐܟܐ، ܗܠ ܐܟܐ. ܣܝ، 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 ܗܠ ܐܟܐ ܓܪܝܫܐ. ܦܪܩ ܠܗ، ܦܪܩ ܠܗ. ܗܐ، ܗܠ ܐܟܐ 50 ܡܬܪ̈ܐ، ܚܕܝ ܠܗ، ܕܝ ܚܕܝ ܠܗ. ܗܠ ܐܟܐ 50. ܚܕܝ ܠܗ، ܚܕܝ ܠܗ، ܚܕܝ ܠܗ، ܚܕܝ ܠܗ، ܚܕܝ ܠܗ ܒܟܪܐ، ܚܕܝ ܠܗ. ܐܝ، ܬܘܬܢܝ ܐܟܐ ܐܢܝ ܗܠ ܐܟܐ. 50، 51، ܣܝ 52. ܚܕܝ ܠܗ، ܕܝ ܚܕܝ ܠܗ، ܐܬܝ ܒܬ ܚܫܘ ܠܗ، ܐܚܪܢܐ ܚܕܝ ܠܗ، ܐܕܝܐ ܡܦܠܛܚܐ. ܠܐ، ܨܢ ܗܕܟܐ ܐܢܝ. ܗܝ ܐܚܪܢܐ، ܗܐ، ܐܘܟܝ. ܕܚܕܝ ܠܗ ܩܕܡܝܐ. ܠܡܘ ܠܐ ܓܪܫܚ ܠܗ ܗܕܟܐ؟ ܚܕܝ ܠܗ ܘܣܝ ܗܘܕܐ، ܚܕܝ ܠܗ ܐܢܐ ܪܒܐ 50 ܡܬܪ̈ܐ، ܠܐ ܦܠܛܐ 50، ܐܝ ܦܠܛܐ 25. ܠܐ، ܗܪ نفس ܕܐܘܐ ܐܢܝ ܬܡܐ. ܣܝ ܬܡܐ، ܣܝ ܒܝܐ اتجاه ܣܝ. ܚܕ دقيقة، ܟܠܝ. ܠܐ، ܐܚܢܝ ܐܝܐ ܡܚܚܐ ܒܬܪܝ. ܒܪܬ ܚܠܬܐ. ܐܚܢܝ ܐܝܐ ܡܚܚܐ ܒܬܪܝ، ܦܠܛܐ مساحة محيطية. ܟܢ ܟܪܟܡܐ. ܩܡ ܣܓܠܬ ܠܗ؟ ܗܐ، ܗܐ. ܐܝܐ 51، ܐܝܐ 67. ܐܝ ܟܠ ܡܘܬܠܗ ܓܘ ܦܫ. ܠܐ ܗܕܟܐ ܐܚܢܝ ܟܠܚ ܗܘܐ ܠܗ ܐܢ ܫܢ̈ܐ. ܐܝܟ ܕܚ ܗܘܐ ܓܘ ܛܝܪܐ ܘܫܝܬܐ. ܗܕܟܐ ܟܠܚ ܗܘܐ ܠܗ. ܝܠܐ، ܗܕܝܐ ܣܝܡ ܒܝܬܐ ܕܚ، ܗܐ. ܝܥܢܝ ܐܢ، ܗܕܝܐ ܐܬܝ، ܐܢ ܗܠ ܐܟܐ ܒܝܢ ܗܠ ܐܟܐ. ܗܠ ܐܟܐ، ܐܝܐ 51. ܐܟܐ ܡܚܬܝܢ ܟܠܝܐ. ܣܝ ܗܘܕܟ، ܣܝ. ܐܟܐ ܩܨܠܐ ܣܝܓ. ܗܐ، ܣܝ، ܣܝ ܬܡܐ. ܗܝ ܕܐܟܐ. ܬܡܐ، ܐܚܢܢ ܟܠܝܐ ܐܚܪܢܐ ܗܘܐ. ܠܐ ܐܚܢܝ ܚܪܬܐ ܓܘ ܗܢܐ. ܣܝ، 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 ܣܝ. ܟܠܝ ܟܣܠܘܟ. ܓܪܘܫ، ܓܪܘܫ، ܐܚܪܢܐ ܓܪܘܫ ܐܠܘܟ، ܓܪܘܫ. ܟܡܐ ܝܠܗ ܩܪܝܐ ܟܣܠܘܟ ܕܐܝܐ؟ ܟܡܐ ܝܠܗ ܩܪܝܐ؟ ܝܠܐ. ܒܣܝܡܐ ܪܒܐ ܒܪܬ ܚܠ. ܫܒܩܚ ܠܘܟܘܢ ܒܫܝܢܐ ܚܙܝܢ̈ܐ ܚܒܝܒ̈ܐ ܘܬܦܩܚ ܒܝܘܟܘܢ ܚܕܐ ܚܠܩܬܐ ܚܕܬܐ. ܝܠܐ.